ນີ້ ໝາກມີ້ ຕົ້ນໝາກມີ້ພັນປີ ເກືອບຕຸຍໄປແລ້ວ ແຕ່ວ່າພໍດີເຮົາກັບມາປີນີ້ ເຮົາມາດູແລເພິ່ນ ກໍເລີຍໄດ້ຢູ່. ນີ້ ປີນີ້ກໍບໍ່ທັນໄດ້ເຫັນຈັບໝາກດອກເນາະ ແຕ່ວ່າເປັນຫຳແລ້ວ. ຮະ? ຫຳ? ໄມ່ທຸເລດເກີນໄປເຫລອ? ບໍ່ເດ້ ກໍອັນນີ້ເພິ່ນເອີ້ນວ່າໝາກຫຳມີ້ ແຕ່ວ່າບ້ານພີ່ນ້ອງຈັກເອີ້ນແນວໃດລະ? ບ້ານສາວນ້ອຍເອີ້ນໝາກຫຳມີ້ເນາະ. ສາວນ້ອຍມັກເອົາໄປຕຳກິນ ເຮັດເປັນຕຳໝ້ຽງກໍແຊບໄດ໋. ອໍ ໜູດູແລ້ວມັນອາດຈະຄືຕົ້ນໝາກມີ້ ແລະ ຮູບຮ່າງມັນເໝືອນຫຳ. ເຂົາເອີ້ນຫຳໝາກມີ້ເນາະ ບໍ່ໄດ້ແມ່ນວ່າເວົ້າທຸເລດດອກ. ສາວນ້ອຍເປັນຄົນມັກກິນໝາກມີ້ເນາະ ບ່າວງົມສາວເພິ່ນກໍເລີຍຊື້ໝາກມີ້ມາປູກໄວ້ໃຫ້. ຈາກທີ່ວ່າເຮົາບໍ່ໄດ້ດູແລເພິ່ນ ເພິ່ນກໍເລີຍເກືອບຕຸຍໄປ. ມາລອບນີ້ສາວນ້ອຍມາດູແລ ຫົດນ້ຳ ໃສ່ນ້ຳ ໃສ່ຝຸ່ນໃຫ້ເພິ່ນ ໃສ່ປຸຍໃຫ້ເພິ່ນ ເພິ່ນກໍເລີຍເລີ່ມຟື້ນໂຕຂຶ້ນມາ. ດຽວເຮົາກໍຊິໄດ້ກິນໝາກມີ້ລະເດີ. ມັກຫຍັງກໍປູກອັນນັ້ນເນາະ. ໂອເຄ ດຽວຫາເຮັດວຽກຕໍ່ກັນຈ້າ. ບາຍບາຍ. ບາຍບາຍ ເຈົ້າໝຽວຈອມພະລັງ.